ຮັບລາຊະການນີ້ກໍຄືທຶນທາງຊີວິດຄອບຄົວ. ຜົມກໍເລີຍຢາກສ້າງຄອບຄົວແບບວ່າໃຫ້ມັນເປັນຊິ້ນເປັນອັນ ເພາະວ່າທີ່ຜ່ານມາຊີວິດບໍ່ເຄີຍມີຫຍັງ ບໍ່ມີຫຍັງເປັນຊິ້ນເປັນອັນ. ຜົມກໍເລີຍໄປເຈີຄົນທີ່ຜົມຮັກ ກະຄຸຍກັບພໍ່ກັບແມ່ ກະເລີຍໄດ້ມາແຕ່ງງານກັນ ຮັກກັນ. ຕັ້ງແຕ່ມື້ນັ້ນມາ ຜົມກໍເລີ່ມຫາເງິນຫາທອງສ້າງຄອບຄົວຈາກສິ່ງທີ່ບໍ່ມີ ບໍ່ມີຫຍັງເລີຍຄັບ. ມາກັບເມຍສອງຄົນ ມາຢູ່ພື້ນທີ່ແຫ່ງນີ້ ມາແບບບໍ່ຮູ້ຈັກໃຜ ແຕ່ໄດ້ເຂົ້າມາໄດ້ແບບປາຕິຫານ. ຜົມກໍສົງໄສວ່າຄືຫຍັງ ແລ້ວຜົມກໍເລີຍໄດ້ໄປພົບເຈີຊົງພະນະເລສວນ ເພິ່ນກໍໄດ້ເປີດດວງຊະຕາໃຫ້ນະ ເປີດດວງຊະຕາ ເພິ່ນບອກເບິດວ່າອັນໃດອັນໃດ. ທີແລກໆ ຜົມກໍບໍ່ຄ່ອຍເຊື່ອດອກຄັບ ແຕ່ວ່າຫຼັງໆມາຜົມເລີ່ມເຊື່ອຄັບ ເຊື່ອວ່າແມ່ນແທ້. ຜົມກະ ພໍເພິ່ນເຄີຍເວົ້າໄວ້ວ່າ ຖ້າເຊື່ອເກີດແລ້ວ ຖ້າຢາກໄດ້ບຸນ ກະເວົ້າໃຫ້ຜູ້ຄົນຂ້າງໆຟັງ ເພື່ອເຂົາຊິໄດ້ມາຂໍພອນອາໄສບາລະມີປູ່. ຜົມກໍພະຍາຍາມເວົ້າໄປຊ່ອຍ ເວົ້າຊ່ອຍ ເວົ້າຊ່ອຍຫຼາຍຄົນ ປະສົບຜົນສຳເລັດເບິດເດ້ຄັບ. ແຕ່ວ່າຄອບຄົວຜົມກໍດີຂຶ້ນນິດໆໜ້ອຍໆ. ຜົມກໍຮູ້ສຶກວ່າກ່ອນໜ້ານີ້ຫວືຫວາເຮັດງານຄັບ ແຕ່ວ່າຊ່ວງຫຼັງມານີ້ ຊ່ວງນະ ກໍຄືປະມານ 5 ປີ ກ່ອນປີ 58 56 57 ນີ້ແຫຼະ ຮູ້ສຶກວ່າມີຫຍັງແບບວ່າ ເຮັດຫຍັງແບບບັ່ນທອນນະ. ແລ້ວກໍໄດ້ລູກຄົນທີສອງນີ້ລະ ເລີ່ມ ແລ້ວກໍຮູ້ສຶກວ່າ ພໍລູກເກີດນີ້ ແທບຊິບໍ່ໄດ້ຢູ່ກັບລູກກັບເມຍ ມີແຕ່ໄປກັບໄປ ໄປເຮັດງານ ໄປນັ້ນໄປນີ້ ໄປເຮັດສ້າງຜົນງານ ແຕ່ວ່າກໍບໍ່ມີຫຍັງເດ້ຄັບ ສ້າງແລ້ວກໍບໍ່ໄດ້ ບໍ່ມີຫຍັງ ກໍແລ້ວໄປ. ຫຼັງຈາກນັ້ນມາກໍບໍ່ຄ່ອຍໄດ້ເຮັດຫຍັງ ແລ້ວກໍມາ 2-3 ປີນີ້ ຮູ້ສຶກມີແປກໆ 3 ປີ 4 ປີມານີ້ ແປກໆ ກໍຄືຮູ້ສຶກວ່າ ຜົມຫຼືແຟນນີ້ລະປ່ຽນໄປ ຕ່າງຄົນຕ່າງປ່ຽນຄັບ ປ່ຽນພຶດຕິກຳ. ຜົມນີ້ມັກຊິໄປຫາແຕ່ເງິນ ມັກກັບບ້ານຫາເງິນ ໄປແບບໂພງພາງ ອົດຫຼັບອົດນອນ. ຄົນກໍເລີຍມອງວ່າຜົມນະກັບໄປເປັນອັນເກົ່າ ເຮັດອັນເກົ່າ ເພື່ອຫາມາ. ຜົມກໍງົງຢູ່ວ່າຄົນເຂົາຄິດປະຕິດປະຕໍ່ກັນເດ້ ເຂົາມອງເຫັນແຕ່ອີກດ້ານໜຶ່ງຂອງຜົມ ເຂົາຄືບໍ່ມອງສິ່ງທີ່ດີ. ຜົມກໍວ່າໃນໃຈເນາະ ຜົມກໍບໍ່ໄດ້ຖຽງເດ້ ແຕ່ວ່າມັນເວົ້າແລ້ວ ມັນເວົ້າດຸແໝ່ຄັບ. ຜົມພັດເປັນຄົນ ຖ້າເວົ້າດຸແລ້ວ ຜົມຊິໄປຫາຄວາມຮູ້ເດ້ ເວົ້າດຸ ເວົ້າດຸ ແລ້ວກໍສັງເກດຄອບຄົວວ່າມີຫຍັງເປັນແປກໆ. ຜົມກໍແປກວ່າບໍ່ຄ່ອຍຢາກຢູ່ບ້ານ ໄປ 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 ແຕ່ວ່າຄອບຄົວຜົມກໍຮູ້ສຶກວ່າໝັ້ນຄົງຂຶ້ນ ດີຂຶ້ນ ເງິນບໍ່ມີກໍໄດ້ ບ້ານຫຼັງນີ້ ເງິນເດືອນບໍ່ຫຼາຍກໍໄດ້ ລົດທຸກຄັນບໍ່ພໍຊິໄດ້ກໍໄດ້ ແຕ່ວ່າກໍມີໜີ້ມີສິນ ຄືປົກກະຕິຂອງຄົນເຮົາເນາະຄັບ. ຜົມກໍເອົ້າ ກໍລອງສຶກສາເບິ່ງ ເອ ຄົນເຂົາຄືເວົ້າຈັ່ງຊັ້ນ ມັນເປັນອີ່ຫຍັງ? ຜົມກໍເລີຍສຶກສາຫາຄວາມຮູ້ໄປແດ່ ເບິ່ງແດ່ ໄປແດ່ ມັນກໍເລີຍມາເຫັນບາງຢ່າງເກີດຂຶ້ນແປກໆ ແປກໆ ໃກ້ໂຕ. ຜົມກໍເລີຍມາເຮັດກຳແພງບ້ານ ເຮັດຫຼັງບ້ານໃຫ້ດີ ທຸກຢ່າງເຮັດດ້ວຍມືແຮງເຈົ້າຂອງ ວ່າມັນປະຢັດເນາະ. ຄົນໃກ້ກໍເລີຍວ່າ ບໍ່ເຄີຍເຫັນຜົມເຮັດແບບນີ້ ແຕ່ວ່າທາງບ້ານເຂົາ ເຂົາເຫັນຜົມເຮັດເດ້ຄັບ ແບບນີ້ ແລ້ວຜົມພະຍາຍາມລົງຊື່ໃຫ້ເບິ່ງວ່າ ນີ້ຄືຜົມເຮັດ ຜົມລົງໃຫ້ຄົນຮູ້ຄວາມຈິງວ່າ ຜົມເນີ້ຍຄືສ້າງ ຄືເຮັດ ແຕ່ເຂົາກັບມອງໄປອີກແບບໜຶ່ງ ຫຼາຍໆຄົນມອງ ມັນອາດຊິເປັນດວງຂອງຜົມ ທຳດີມັນບໍ່ຂຶ້ນ ແຕ່ວ່າການກະທຳຂອງຜົມນະ ມັນດີຕໍ່ທຸກຄົນ ຜົມສັງເກດເບິ່ງ ຈົນຜົມມີອາການຜິດປົກກະຕິ ກໍຄືກະສັບກະສ່າຍ ນ້ຳໜັກລົດ ສະຕິສຳປະຊັນຍະສັບສົນ ກະຄຸຍກັບໃຜເພິ່ນກະວ່າຜົມເສຍສະຕິ ເສຍປະສາດ ເພາະລິດອັນບາງຢ່າງທີ່ເຂົາວ່າ. ຜົມກໍເລີຍວ່າ ເອົ້າ ກູຄືບໍ່ໄດ້ມີຫຍັງກັບມັນແຕ່ດົນແລ້ວ ແຕ່ວ່າກິນເຫຼົ້າ ດູດບຸຫຼີ່ ກະຫ່າງໆ ແຕ່ວ່າຊ່ວງນີ້ໜັກຢູ່ ຍອມຮັບ. ແຕ່ວ່າອັນນັ້ນນະ ຜົມກະເລີຍໄປຮຽນຮູ້ ໄປສຶກສານະຄັບ ໄປສຶກສາ ເຂົາເອີ້ນວ່າ Action R&D ນະ ຜົມໄປຮຽນມາເນາະ R&D ໄປສຶກສາ ລົງສຳຫຼວດສຳພາດ ໄປສັງເກດພຶດຕິກຳ ແລ້ວກະດູທາງທີວີ ດູຫຍັງ ຜົມກໍເລີຍໄປເຫັນບາງຢ່າງວ່າເປັນຫຍັງມັນຄືເປັນຈັ່ງຊັ້ນ ເປັນຫຍັງເຂົາຄືພາກັນບໍ່ເລີກໄດ້. ກະເພາະນີ້ລະຄັບ ກະເພາະນີ້ລະ ເປັນແລ້ວກະວ່າແບບຄືຜົມນະ ຖືກວ່າຢູ່ເລື້ອຍໆ. ບາດນີ້ໃຈຄົນມັນອ່ອນເດ້ຄັບ ຄົນມັນຢາກເປັນຄົນດີ ໃຈມັນອ່ອນ ມັນກະຊິກັບໄປເດ້ຄັບ. ແຕ່ຜົມບໍ່ກັບຄັບ ຜົມເອົາຄວາມຮູ້ສຶກນັ້ນມາຮຽນຮູ້ ມາສຶກສາວ່າມັນເກີດຈາກຫຍັງ ເຂົາຄືຜັກເຮົາ ຢູ່ດີໆເຮົາຫາເງິນຫາທອງຢູ່ດີ ເຂົາຊິຜັກເຮົາເຂົ້າໄປໝ່ອງມືດ ຊຶ່ງເຮົານີ້ໄປຢູ່ມາເບິດແລ້ວ ມັນບໍ່ດີ ຄືທຸກຄົນຮູ້ລະ ມັນບໍ່ດີ ມັນບໍ່ຊ່ອຍຫຍັງເຮົາໄດ້ ແຕ່ວ່າມັນເປັນຄວາມຮູ້ ຄວາມຮູ້ທີ່ຄົນອື່ນອາດຈະມອງບໍ່ເຫັນ ຜົມມອງບໍ່ຄືໝູ່ ມັນກະເລີຍຖືກກົດດັນຫຼາຍເຂົ້າ ຜົມກະເລີຍຕ້ອງມາຮຽນຮູ້ເລື່ອງຕ່າງໆ ຈົນຜົມໄປສະດຸດບາງເລື່ອງ ກະຄືຄວາມມືດ ຄວາມມືດດຳກັບຄວາມສະຫວ່າງປະທະກັນ ຄວາມມືດ ຄວາມສະຫວ່າງແພ້ຕະຫຼອດຄັບ ຄົນດີນະແພ້ຕະຫຼອດ ແພ້ ດີແພ້ ແລ້ວກະເປັນແກະດຳຢູ່ໃນສາຍຕາຜູ້ຄົນ ເຮັດດີປານໃດເຂົາກະວ່າເຮົາບໍ່ດີຄັບ. ຜົມກະເລີຍພໍຮູ້ວ່າມັນມີຫຍັງແລ້ວ ຜົມກະເລີຍເຂົ້າໄປຮຽນສຶກສາທາງດ້ານຄຳສອນຂອງພະສົງອົງຄະເຈົ້າ. ນີ້ລະ ທາງເທັກໂນໂລຢີທີ່ມີນີ້ລະຄັບ ສຶກສາໄປເບິ່ງ ຜົມມັກເບິ່ງຄລິບຄັບ ກ່ອນຊິເຮັດຫຍັງຜົມຊິເບິ່ງຄລິບ ມັນຄືກັນກັບທີ່ຜົມເຫັນນີ້ລະຄັບ ເບິ່ງຄລິບງົມງາຍ ແຕ່ວ່າຜົມເບິ່ງກ່ຽວກັບຄຳສອນຂອງພະພຸດທະສາສະໜາ ຄຳສອນຂອງຫຼວງພໍ່ ຫຼວງປູ່ທວດ ຄຳສອນຫຼວງພໍ່ໂຕ ຄຳສອນຂອງຫຼວງພໍ່ຫຼາຍໆຫຼວງພໍ່ທີ່ດັງໆ ລວມທັງຫຼວງພໍ່ທີ່ຍຸກປັດຈຸບັນບາງທ່ານ ແລ້ວກະຜົມ ຖ້າບຸນວາສະໜາ ຜົມວ່າຈະໄປກາບທ່ານຫຼວງພໍ່ທີ່ຜົມສຳຜັດໄດ້ວ່າທ່ານເປັນຄົນ ເປັນອົງມີສັດຈະຄືກັນ ມີຄວາມດີ ເສຍສະຫຼະ ດຳລົງຊຶ່ງຄຸນນະທຳ ທຳມະ ຄວາມສະຫວ່າງ. ຜົມຊິໄປກາບທ່ານ ຜົມບໍ່ຢູ່ໄກກັນຄັບ ແຕ່ຜົມກະບໍ່ມີວາສະໜາໄດ້ໄປ ຜົມຊິໄປຢູ່ ແຕ່ຜົມເຄີຍສຳຜັດເພິ່ນເທື່ອໜຶ່ງ ເພິ່ນມາທີ່ທຳງານສະໄໝໜຶ່ງ ຜົມໄດ້ກາບເພິ່ນຢູ່ ແຕ່ຕອນນັ້ນຜົມຍັງບໍ່ທັນໄດ້ອັນນີ້ເທົ່າໃດ ຕອນນັ້ນຜົມກະຍັງງົງງວຍຢູ່ ເຈີຢູ່ ແຕ່ວ່າບໍ່ຮູ້ໂຕນະຄັບ. ຫຼັງໆມາຜົມກະເລີ່ມສຶກສາຕົງນັ້ນຕົງນີ້ ແຕ່ໃນລະຫວ່າງນັ້ນມັນກະ ອີ່ຫຍັງກະເລີ່ມວຸ້ນວີວຸ້ນວາຍ ຜົມນີ້ກາຍເປັນຄົນບໍ່ດີແທບຊິແບບແປດແສນ ຜົມກະເລີຍຕ້ອງເປັນບໍ່ດີໃຫ້ເຕັມທີ່ ງັດສິ່ງບໍ່ດີທີ່ເຄີຍມີອອກມາເຕັມທີ່ ໃຫ້ຄົນເຫັນເລີຍວ່ານີ້ຄືຄົນບໍ່ດີ ແຕ່ວ່າຂ້າງໃນເຮົານີ້ນິ່ງຈິດສັງເກດ ຄອຍເບິ່ງສອດສ່ອງ ເພາະວ່າຜົມເຄີຍຜ່ານມາ ຜົມເອົາສິ່ງທີ່ຜົມເປັນແຕ່ສະໄໝເປັນບ່າວມາໃຊ້ ໄທບ້ານເອີ້ນວ່າຜົມເສືອ ຜົມກະບໍ່ຮູ້ວ່າເສືອຄືຫຍັງ ອາດຊິແປວ່າເສຍຈັ່ງໃດຄັບ ຢູ່ໄດ້ທຸກສະຖານະການຄັບ ສະເທືອນນ້ຳ ສະເທືອນບົກ ຖ້າເປັນທະຫານກະຊິແມ່ນໜ່ວຍພິເສດ ແຕ່ວ່າອັນນີ້ມັນເປັນທາງມະນຸດເນາະ ແຕ່ວ່າຜົມຢູ່ແບບນັ້ນມາ ຜົມບໍ່ມີໝູ່ ຜົມບໍ່ມີໃຜ ຜົມກະຢູ່ໄດ້ ຜົມຢູ່ກັບທຳມະຊາດ ຫຍ້າ ຕົ້ນໄມ້ ສິ່ງລອບຂ້າງ ເປັນໝູ່ຜົມໄດ້ເບິດ. ຜົມຂໍໃຫ້ເພິ່ນເປັນໝູ່ຜົມ ຢຽວຢາຈິດໃຈຜົມ. ຄົນອາດຈະມອງວ່າຜົມຜິດປົກກະຕິ ແຕ່ວ່າຜົມຢູ່ມາໄດ້. ຜົມຕ້ອງຢູ່ ຢູ່ສູ້. ທີແລກສູ້ເພື່ອຄອບຄົວ ໄປມາບໍ່ແມ່ນດອກ ມັນຕ້ອງສູ້ເພື່ອທຸກຄົນ ສູ້ເພື່ອສັງຄົມ ສູ້ເພື່ອມີຄວາມເປັນສັດຈະ ມີຄວາມດີ ຮັກແບບໄຮ້ເງື່ອນໄຂ ຍຶດຫຼັກພົມວິຫານສີ່ໃນການດຳເນີນຊີວິດ. ອັນນີ້ຜົມໄດ້ມາຈາກທີ່ຜົມໄປສຶກສາຮຽນຮູ້ມາ ໃນລະຫວ່າງທີ່ຄົນຢຽບເວົ້າໃຫ້ຜົມແບບສາຫັດສາກັນ ຜົມກໍບໍ່ຮູ້ວ່າເປັນໃຜແດ່. ຜົມກໍສົງສານແຕ່ຄົນຢູ່ໃກ້ ໃກ້ຜົມ ລາວຮັບໜັກ ລາວກໍເລີ່ມ ລາວກໍຄົນໜຶ່ງຖືກອີກດ້ານໜຶ່ງ ຜົມຖືກດ້ານໜຶ່ງ ລູກຜົມກໍຖືກດ້ານໜຶ່ງ ຄົນຮອບຂ້າງມອງເປັນແບບໃດ ກະຄືຄວາມວຸ່ນວາຍໃນຄອບຄົວ ຄືເຫັນຢູ່ໃນເຟສ ຜົມກະລົງໄປ ອັນນັ້ນຜົມລົງຫາຂໍ້ມູນວ່າ ຄົນຊິເວົ້າແບບໃດ ຜົມຢາກຮູ້ກະຈົກສະທ້ອນວ່າຄົນຄິດຈັ່ງໃດກັບຜົມ ສຸດທ້າຍກໍຮູ້ວ່າ ຄົນຄິດແບບນີ້ ພໍຮູ້ຈັກວ່າຄິດແບບນີ້ ຜົມກໍປິດເຟສຜົມເດ້ ປິດເຟສ ປິດທຸກຢ່າງ ເບິ່ງວ່າມັນຊິມີຫຍັງບໍ່ ໃນລະຫວ່າງນັ້ນ ຜົມກໍເລີ່ມໄປພົບຈຸດປ່ຽນ ກໍຄືນວດຢູ່ໃນລົດເມຍຄັບ ນັ້ນລະຄັບ ຈຸດປ່ຽນຊີວິດຜົມ ແລ້ວຜົມກະເກີດວັນທີ 4 ທັນວາ ຜົມເກີດສັບສົນໜັກຕອນນັ້ນ ແບບບໍ່ຮູ້ ແຕ່ຜົມກໍເລີຍເອົາພະພຸດທະເຈົ້າ ສິ່ງສັກສິດ ແລ້ວກະປູ່ພະນະເລສວນນຳທາງ ຫຼວງພໍ່ ເຖົ້າພໍ່ໃຫ້ມາຕັ້ງແຕ່ເປັນບ່າວ ບໍ່ເຄີຍໃສ່ ຜົມກໍເອົາມາໃສ່ ຜົມຮູ້ສຶກວ່າມັນມີຫຍັງແປກ ຫຼັງຈາກນັ້ນມາ ຜົມກໍໄປຕາມຊີວິດ ໃຫ້ເພິ່ນພາເດີນທາງ ເພິ່ນພາຜົມໄປໜອງບົວຄັບ ໄປແລ້ວລົດດັບຄັບ ໃນລະຫວ່າງນັ້ນໂທເມຍໄລ່ກັນຢ່າງໜັກເລີຍ ແບບ ໂອ້ຍ ຢ່າງຄັກເລີຍ ຜົມວ່າ ແຕ່ເວົ້າໄປແລ້ວກໍຄິດໃນໃຈ ອີ່ຫຍັງວະ ກູຄືເວົ້າຈັ່ງຊັ້ນວະ ແຕ່ວ່າກໍຕ້ອງເວົ້າ ເຂົາກໍເວົ້າ ກໍຫ່ວງ ແຕ່ວ່າຕ້ອງເຮັດ ບໍ່ເຮັດບໍ່ໄດ້ ຄ້າຍໆວ່າບໍ່ເຮັດບໍ່ໄດ້ ຈົນລົດຜົມດັບ ດັບ